སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཤེས་བྱ་མཁའ་དབྱིངས་ཟབ་ཅིང་ཡངས་པ་ལ། བློ་གྲོས་དཀྱིལ་འཁོར་རྒྱས་པའི་འོད་ཟེར་གྱིས། སྐྱེ་དགུ་མི་ཤེས་མུན་པའི་ཚོགས་རྣམས་ཀུན། སེལ་བྱེད་དབང་པོ་འཇམ་པའི་དབྱངས་ལ་འདུད། ཨ་ནི་སོང་པ་སང་ན་ད་དེ་རིང་ང་དང་དེ་ནས་སློབ་ཚན་དེ་ནས་བཤེས་པའི་སྤྲིངས་ཡིག་ཨ་ནི་གའོ་ཁེ་ཏེ་ནང་ད་མདང་ཚུགས་པ་ང་དང་དེ་ནས་ཤོ་ལོ་ཀ་དེ་ནས་86་པ་ཚུགས་པ་ཞུས་ཚར་ཏེ་ནོག། སོང་པ་སང་ན་དེ་རིང་ང་དང་ཨ་ནི་ཤོ་ལོ་ཀ་87་པའོ་ཞུ་ཅེས་ནོག། སོང་པ་སང་ན་ད་ཤོ་ལོ་ཀ་87་པའི་ནང་དེ་ནས་ཅི་གསུངས་ཏེ་འདུག་ཞུ་ན། དེ་ལྟར་སྡུག་བསྔལ་ཤིན་ཏུ་མི་བཟད་བློ། བྱེ་བ་ཕྲག་བརྒྱ་ཉམས་སུ་མྱོང་ན་ཡང་མྱོང་ཡང་ནི། ཇི་སྲིད་མི་དགེ་དེ་ཟད་མ་གྱུར་པ། དེ་སྲིད་སྲོག་དང་བྲལ་བར་མི་འགྱུར་རོ་གསུངས་ཏེ་འདུག་པ་ལེ། སོང་པ་སང་ན་ད་མདང་ན་དེ་ནས་ག་ཁེ་ཏེ་ན་ང་དང་དམྱལ་བའི་སྡུག་བསྔལ་ཧ་ལེ་ད་མྱོང་དགོས་ས་ནོག། སོང་པ་སང་ན་སྡིག་པ་མི་དགེ་བ་བསགས་ཕྱིན་ཆད་ལ་དེ་ནས་དེ་ཀ་ན་ཨེ་ནི་དམྱལ་བའི་སྡུག་བསྔལ་མྱོང་དགོས་ས་ནོག། དེ་ནས་དམྱལ་བའི་སྡུག་བསྔལ་བོའང་ཁེ་ཏེ་ན་ཨེ་ནི་ག་མདང་ངི་ཤོ་ལོ་ཀ་86་པའི་ནང་ཁེ་ཏེ་ན་ང་དང་མིའི་འཇིག་རྟེན་འདི་ནང་དག་ས་འདི་ཀ་ང་དང་དེ་ནས་མཐོང་སྟེ་ཡོད་མཁན་ང་དང་མི་ཡུལ་འཇིག་རྟེན་འདི་ནང་སྡུག་བསྔལ་བོ་ལྟ་ན་ད་ཨེ་ནི་དམྱལ་བའི་སྡུག་བསྔལ་ཚང་མ་སང་མཚུངས་ཚེ་ཨེ་ནི་ཚང་མ་སང་ཆུང་ཤོས་ཉུང་ཤོས་པོ་ཁེ་ཏེ་ན་དོ་ནང་མཉམ་པོ་འགྲན་བསྡུར་བཏང་ཉན་མཁན་ནི་མི་ཡུལ་འཇིག་རྟེན་འདི་ནང་ང་དང་དེ་ནས་ག་སྡུག་བསྔལ་ཅིག་མེད་ཀྱག་ཟེར་འདུག་པ་ལེ། ད་མདོར་བསྡུ་ན་དམྱལ་བའི་སྡུག་བསྔལ་ཙམ་ཞིག་ག་ཙམ་ཙམ་ཞིག་ཆུང་ཚེ་ཡིན་ན་ཡང་ཨེ་ནི་ག་ང་དང་མི་ཡུལ་དག་ས་འཇིག་རྟེན་འདི་ཀ་ང་དང་མཐོང་སྟེ་ཡོད་མཁན་ནི་སྡུག་བསྔལ་ཙམ་ཞིག་ཆེན་མོ་ཡིན་ན་ཡང་ཨ་ནང་གཉིས་ཀ་འགྲན་ཉན་ཅེས་མེད་ཀྱག། ཨ་ནང་གཉིས་ཀ་ང་ན་མཉམ་པོ་བོར་ཉན་ཅེས་མེད་ཀྱག། ཨ་ནང་གཉིས་ཀ་ད་དེ་གཉིས་ཀ་ཁེ་ཏེ་ན་མ་ན་མཉམ་པོ་ཨེ་ནི་ག་རིག་ཉན་ཅེས་ཤིག་མ་ན་མེད་ཀྱག་ཟེར་པ་སང་ན་དེ་གཉིས་ཀ་མ་ན་མཚུངས་ཤེས་ཤིག་མ་ན་མེད་ཀྱག་གསུངས་ཏེ་ནོག། དཔེར་ན་མདང་འདི་ཀ་ན་ཁེ་ཏེ་ན་དེ་ནས་ག་མི་གཅིག་གི་གཟུགས་པོ་ལ་ཨེ་ནི་མི་ལག་པ་དེ་ནས་ག་མི་དཔའ་བོ་སྟོབས་དང་ལྡན་པ་300་ཨེ་ནི་ག་དུས་ཚོད་གཅིག་ག་ཨེ་ནི་མདུང་གཟུགས་པོ་བཙུགས་ན་ཨེ་ནི་འོ་དེ་སྡུག་བསྔལ་བོ་ཁེ་ཏེ་ན་ག་ཟུག་ད་དེ་ནས་སྡུག་བསྔལ་ཙམ་ཞིག་དཔག་ཏུ་མེད་པ་ཙམ་ཞིག་མེད་འགྲོ། དེ་སྡུག་བསྔལ་བོ་ནང་དམྱལ་བའི་སྡུག་བསྔལ་ཚང་མ་སང་མཚུངས་ཤོས་ཡང་སོ་ཡང་སོའི་ནང་ཡང་ཡང་དེ་ནས་ག་ཁེ་ཏེ་ན་ཨེ་ནི་སྡུག་བསྔལ་ངུན་ང་དང་ལྟས་ཏེ་ཁྱོང་ན་ཨེ་ནི་དེ་སྡུག་བསྔལ་ངུན་ཁེ་ཏེ་ན་བཟོད་ཨེ་ནི་ཉན་ཅེས་མེད་ཀྱག། འགྲན་བསྡུར་བཏང་ཉན་ཅེས་མེད་ཀྱག་ཟེར་མཁན་པོ་ཅིག་དམྱལ་བའི་སྡུག་བསྔལ་བོ་ཆེ་ཟེར་སོང་། ང་དང་མི་ཡུལ་འཇིག་རྟེན་འདི་ཀ་ཡོད་མཁན་ནི་སྡུག་བསྔལ་ཚང་མ་སང་ཆེ་ཤོས་པོ་ཨ་ལྟ་ན་དེའུ་མ་ན་ཆུང་ཚེ་ག་འགྱུར་ཆེད་པ་སང་ན་འོ་དེ་སྐོར་ལ་ཨེ་ནི་ང་དང་མང་པོ་ཅིག་ད་གསུང་ཡིན་ཅིག་ཡོངས་ཏེ་ནོག་ཧ་ལེ། ད་དེ་སྐོར་ལ་གསུང་མཁན་པོ་ཅིག་དེ་ནས་དེ་ན་བདེན་པ་ཨེ་ནི་དམྱལ་བའི་སྡུག་བསྔལ་ཨི་ཙམ་དཔག་ཏུ་མེད་པ་དེ་ཟུག་ཞིག་མྱོང་ཡོད་ན། ད་འོ་ན་ག་ཟུག་ཚུགས་པ་ཙམ་ཞིག་ཚུགས་པ་མྱོང་དགོས་ས་ནོག། དེ་ནས་དོ་སྡུག་བསྔལ་ཚེར་མ་རེ་རེ་མྱོང་སྟེ་ན་དེ་ཀ་ན་ང་དང་ཐར་ཆ་ནོག་ག། དེ་ཀ་ན་ང་དང་ཨེ་ནི་ཨ་ཟུག་ཅེས་ཤོག་སྡུག་བསྔལ་བོ་ལ་ཐར་ཏེ་ཨེ་ནི་ཨ་ཟུག་མེད་མཁན་སོང་སྟེ་ག་ནོག་ག་ཟེར་མཁན་པོ་ཅིག། འོ་ད་དེའོ་ཁེ་ཏེ་ན་ནམ་ཞིག་ང་དང་ལས་པོ་མ་ཟད་ཚུགས་པ་ཨེ་ནི་སྡུག་བསྔལ་བོ་མྱོང་འདུག་དགོས་ས་ནོག་ཟེར་ཏེ་ནོག། དཔེར་ན་ང་དང་དམྱལ་བ་ཡང་སོས་ངུན་ནི་ནང་ཁེ་ཏེ་ན། ཨེ་ནི་ག་ཡང་སོས་དེ་ནས་ག་དམྱལ་བ་ཡང་སོས་ནང་སྐྱེས་ཏེ་སྟིང་ན་རང་ཨ་དེ་ནས་དམྱལ་བའི་སྲུང་མ་ཅི་དང་ད་ཅང་མེད་ཀྱག་ད། དམྱལ་བ་ཡང་སོས་ནང་སྐྱེ་མཁན་ནི་མི་སེམས་ཅན་གཅིག་ནང་གཅིག་མཐོང་མཁན་པོ་ཅིག་ཧྲོ་ཡོངས་ཏེ་ཁྲག་རླུང་ཡོངས་ཏེ་ཁོང་ཁྲོ་ཞེ་སྡང་གི་མེ་འབར་ཏེ། ཨེ་ནི་རང་གི་ལག་པ་ཅི་ཞིག་ཡོང་ནང་དེ་ཚང་མ་མཚོན་ཆ་ལག་ཆ་གྱུར་ཏེ། ཨེ་ནི་གཅིག་ནང་གཅིག་གི་སད་རེས་བཏང་ཅིག་གཏུབ་རེས་བཏང་ཅིག་པད་རྐང་ལག་ཡང་ཚ་མགོ་ནང་ཚང་མ་གཏུབས་ཏེ། བན་ཅིག་ག་མ་ན་མི་གསོན་ཏེ་ཡོད་མཁན་དམྱལ་བ་པ་གསོན་ཏེ་ཡོད་མཁན་ཅི་ཡང་མེད་པ་ཚང་མས་རྐང་པ་ལག་པ་བཅད་དེ་མ་ན་ཐང་ང་བཀྲམ་མ་ཙོགས་ལ་བཀྲམས་བཏང་ཡོད་ཀྱག། བཀྲམས་བཏང་ན་རྐང་ལག་ཡན་ལག་ཐམས་ཅད་མ་ན་གཅིག་ནང་གཅིག་འཛིང་མོ་བཏང་སྟེ་མ་ན་དེ་ན་ད་ལུས་གཟུགས་པོ་ཆ་ཚང་ཅི་ཡང་མེད་མཁན་གྱུར་ན་ཡང་། ཡང་བན་ཅིག་ག་ནམ་མཁའ་ན་ཨེ་ནི་ཡང་སོས་པར་གྱུར་ཅིག་ཟེར་མཁན་པོ་ཅིག་ཡང་ད་ཅི་སི་ཨེ་ནི་གཟུགས་པོ་ཁེ་ཏེ་ན་སྔར་ནང་བཞིན་ཅིག་ཡང་སོས་ཏེ་ཡང་ཚང་མ་ད་ཅི་ན་སྔར་མ་ནང་ཙོགས་གྱུར་ཅེས་ཡང་གཅིག་ནང་གཅིག་གི་མཐོང་མཁན་པོ་ཅིག་ཡང་དེ་ནས་ག་ན་དེ་ན་ད་འོ་ན་ཚེར་གཅིག་ང་དང་ཨིན་ན་ཚོས་ཁོ་ཤི་མཁན་ཙོགས་ཟིན་ནོག་ལེ། ཡན་ལག་རྐང་ལག་ཡན་ལག་ཐམས་ཅད་གཏུབས་ཏེ་ཡམ་དོན་ལ་བཀྲམས་ཏེ་ཅང་མེད་མཁན། ད་དེ་ན་དེ་ག་ན་ཤི་སྟེ་ནོག་ག་ཟེར་ན་ཤི་སྟེ་མ་ནོག་གསུངས་ཏེ་ནོག། ད་དེ་རིང་དེ་ག་ན། ཤི་ཡ་མ་ནོག་གསུངས་ཏེ་ནོག། ག་ཟུག་གི་ཤི་ཡ་མ་ནོག་ཟེར་ན་ནམ་ཞིག་ང་དང་ལས་ངན་པ་ཙམ་ཞིག་བསགས་ཏེ་འོ་དེ་མ་ཚད་ཚུགས་པ་ཡང་དེ་ན་སྡུག་བསྔལ་པོ་མྱོང་ངན་ཅིག། ཡང་དེ་ནས་ག་ན་སྐྱེ་བ་ལེན་ན་ཙོགས་ཡང་དེ་ནས་ག་ན་ལངས་ཟིན་ཅིག་ཡང་སྡུག་བསྔལ་པོ་མྱོང་ངན་ཅིག། འོ་ཟུག་རྐྱང་བཅོན་ཅིག་ཨེ་ནི་འདུག་ཡོད་ཀྱག་གསུངས་ཏེ་ནོག། ད་དེ་ལྟར་སྡུག་བསྔལ་ཤིན་ཏུ་མི་བཟད་བློ། བྱེ་བ་བརྒྱ་ཕྲག་ཉམས་སུ་མྱོང་ཡང་ནི་གསུངས་ཏེ་བ། ཇི་སྲིད་མི་དགེ་དེ་ཟད་མ་གྱུར་པར། དེ་སྲིད་སྲོག་དང་བྲལ་བར་མི་འགྱུར་རོ་གསུངས་ཏེ་བ། སོང་པ་སང་ན་ད་དེ་ཡག་སྔན་ན་ཕར་ལ་དམྱལ་བའི་སྡུག་བསྔལ་འདི་སྔན་ལ་ང་ཏང་ཚ་དམྱལ་གྱི་སྡུག་བསྔལ་ཉི་ཚེ་བའི་སྡུག་བསྔལ་ཉེ་འཁོར་བའི་སྡུག་བསྔལ་མང་པོ་ཅིག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་འདི་ན་གསུངས་ཡིན་ཅིག་དང་ཡོངས། ད་དེའི་སྡུག་བསྔལ་ཚང་མ་ཟེར་དུ་ཧ་ལེ། དེའི་སྡུག་བསྔལ་ཙམ་ཞིག་མྱོང་ལུགས་མྱོང་སྟངས་ཙམ་ཞིག་ཡོད། ཁག་མི་འདྲ་བ་ཙམ་ཞིག་ཡོད་ན་ཡང་འོ་ད་དེ་ཚང་མ་ཁེ་ཏེ་ན་སྡུག་བསྔལ་ག་ཟུག་ཞིག་རྩོག་པོ་ཞིག་ག་ཟུག་ཞིག་མེད་ན་སྡུག་བསྔལ་པ་ཤུགས་དྲག་པོ་ཞིག་དང་ཡོད་ན་ཡང་ཟེར་དུ་ནོག་ཧ་ལེ། སོང་པ་སང་ན་དེ་ལོ་དེ་ནས་ག་མི་ཟད་པ་དེ་ནས་ག་ལོ་བྱེ་བ་བརྒྱ་ཕྲག་ཚུགས་པ་ཧ་ལེ་དེ་ནས་ཡུན་རིང་པོ་འོ་ཙམ་ཚུགས་པ་མྱོང་ན་ཡང་ད་དེ་ཀ་ན་ང་ཏང་ཡང་དེ་སྡུག་བསྔལ་པོ་དཔེར་ན་ང་ཏང་འཇིག་རྟེན་འདི་ཀ་དག་ས་བསམ་བློ་བཏང་ན། ང་ཏང་དེ་འོ་ཞེ་ཅིག་བར་ཆད་ཅིག་ཅིག་ཡོང་ན་ང་ཏང་ཤི་ཆོག་ཆོག་མ་ན་མ་ན་མ་ན་ཅི་ཆོག་ད་ང་ཏང་དེ་འོ་མ་ན་དེ་འོ་ཞིག་ན་རེག་ཕོག་ན་རྒྱལ་ཆོག་ཆོག་རྒྱལ་ལན་པོ་ཤི་ཆོག་ཆོག་འདུག་ཨ་ལེ། ད་དམྱལ་བའི་ནང་ང་སླེབས་ཏེ་ཚ་དམྱལ་ངོ་ན་ཁེ་ན་ཤི་ན་མང་རྒྱལ་ལ་ནོག་ཨ་ལེ། ཤི་ན་དེ་ཀ་ན་ཡང་སྡུག་བསྔལ་ཅིག་ག་ཐར་ཆེད་པ་སང་ན་ད་འོ་དེ་ཡང་ཤི་ཡ་མེད་ཀྱག་ཁོ་ལས་ཀྱི་དབང་གིས། འོ་ག་ང་ཏང་བདེ་འགྲོའི་གོ་འཕང་ཐོབ་པ་པོ་ཅིག་ང་ཏང་ཤི་ཅེས་སི་སེམས་ཚེར་ཡོད་ཀྱག་ད་དམྱལ་བའི་ནང་ང་སླེབས་ཏེ་ན་མ་ཤི་ཡ་སེམས་ཚེར་ཡོད་ཀྱག་ད། ཧ་ལེ་དེ་སྡུག་བསྔལ་པོ་ལ་ཐར་ཏེ་དེ་སྡུག་བསྔལ་པོ་ན་དམྱལ་བའི་དེ་ཚ་དམྱལ་ལི་སྡུག་བསྔལ་པོ་ལ་དེ་ཟུག་སྡུག་བསྔལ་ཅིག་ང་ག་ཁེ་ཏེ་ན་ད་ང་ཏང་ཡོད་ད་སང་ད་ང་མེད་ན་རྒྱལ་ཆ་རག་པ་བསམ་མཁན་ཅིག་ཡོང་ན་ཡང་། དེ་སྡུག་བསྔལ་པོ་ལ་ང་ནམ་ཐར་ཡིན་ནས་དེ་སྡུག་བསྔལ་པོ་ང་ནམ་མེད་མཁན་ཆེ་ནས་དེ་ལྕགས་སྲེག་གི་ས་གཞི་ནས་ང་ནམ་ཐར་ཡིན་ནས་ཟེར་ན་འོ་ད་དེ་ཀ་ན་ཡང་ཐར་ར་མེད་ཀྱག་ཅི་ཟེར་ན་ཁོ་ལས་ངན་པའི་འབྲས་བུ་ཁེ་ཏེ་ན་སྡུག་བསྔལ་པོ་ཁེ་ཏེ་ན་ཡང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 ་དཔག་ཏུ་མེད་པ་དུས་ཡུན་རིང་པོའི་ཚུགས་པ་མྱོང་དགོས་ཟེར་པ་སང་ན་དག་ས་འོ་དེ་ན་འདི་གསུངས་སེ་འདུག་ག་ལེ། དེ་ལྟར་སྡུག་བསྔལ་ཟེར་པོ་ཅིག་དེ་ལྟར་ཟེར་པོ་ཅིག་དུས་ཡ་སང་སྔན་ལ་ལྟ་ག་གསུངས་ཏེ་ཡོང་ཀ་ནས་འོ་ཟུག་གི་སྡུག་བསྔལ་མང་པོ་ཅིག་ཙམ་ཞིག་ཡོད་ན་ཡང་ཤིན་ཏུ་མི་བཟད་པ། བྱེ་བ་བརྒྱ་ཕྲག་ཉམས་སུ་འོ་དེ་ནི་ལོ་བྱེ་བ་བརྒྱ་ཕྲག་ཁྲི་ཕྲག་འབུམ་ཕྲག་ཚུགས་པ་ཡང་ཉམས་སུ་མྱོང་ན་ཡང་ཟེར་ཏེ་ནོག་འོ་ད་དེ་ནི་དེ་ན་དེ་ནི་ད་དེ་ཀ་ན་དེ་ནི་སྡུག་བསྔལ་མྱོང་ངན་པོ་ཅིག་ད་དེ་སྡུག་བསྔལ་མྱོང་སྟེ་དེ་ནི་མེད་མཁན་སོང་སྟངས་ནོག་ཟེར་ན་ད་ག་ནམ་ཞིག་རང་ལས་པོ་མ་ཚར་ཚུགས་པ་ལས་པོ་མ་ཟད་ཚུགས་པ། ཨ་ལེ་ཇི་སྲིད་མི་དགེ་ཟད་པར་མ་གྱུར་པ་ཟེར་དོ། འོ་ཇི་སྲིད་དུ་ག་རང་གི་སྔར་བསགས་པའི་ལས་ངན་པ་ཚང་མ་མ་ཚར་བར་དུ་ཟེར་དོ། མ་ཟད་བར་དུ་ཟེར་ན་མ་རྫོགས་བར་དུ། ཧ་ལེ། འོ་རྫོགས་པར་མ་གྱུར་བར་དུ། ཟད་པར་མ་གྱུར་བར་དུ་ཟེར་ན་འོ་དེ་མ་ཚར་ཚུགས་པ་མ་ཟད་ཚུགས་པ། དེ་སྲིད་སྲོག་དང་བྲལ་བར་མི་འགྱུར་རོ་ཟེར་ན་འོ་ད་ནམ་ཞིག་ང་ཏང་སྐྱེ་བ་སྔན་མའི་ལས་པོ་མི་རྫོགས་འོ་དེ་ཚུགས་པ་ང་ཏང་སྲོག་དང་བྲལ་ཏེ་དེ་ནས་ཤི་འཕོས་ཏེ་ཡང་གནས་གཞན་དུ་དང་སྐྱེ་བ་གཞན་དུ་ཡང་སྐྱེ་བ་ལེན་ཅེས་ཤིག་ཡོད་ཀྱག་ག་ཟེར་ན་མེད་ཀྱག་དེ་ནས་ནང་འདུག་དགོས་ས་ནོག་ཟེར་ཏེ་ནོག་ད། སོང་པ་སང་ན་ད་དེ་ནང་ང་དམྱལ་བའི་ཚེ་ཚད་ཀུན་དེ་ཡག་ཞག་ཞིག་ངས་ཡང་སོའི་སྐབས་སུ་ཞུས་པིན། འོ་ད་དེ་ནང་གཅིག་ནང་གཅིག་དེ་ནི་དམྱལ་བ་ག་ཡོག་མ་ཡོག་མ་རྣམས་དེ་ནི་སྔན་མ་སང་མང་ང་མང་ང་ལྡབ་འགྱུར་གྱི་མང་ང་ལྡབ་འགྱུར་གྱི་མང་ང་ཡོད་ཀྱག་ཟེར་མཁན་པོ་ཁེ་ཏེ་ན་ང་ཏང་ཕྱག་དཔེ་ཀུན་ནི་ནང་གསུངས་ཏེ་ཡོང་འདུག་ག་ལེ། ད་གསུངས་ཏེ་ཡོད་པ་སང་ན་འོ་དེ་ཀ་ན་ང་ཏང་ད་ཅི་ཧ་གོ་དགོས་ས་ནོག་ཟེར་པོ་ཅིག་འོ་ད་དམྱལ་བའི་ནང་ང་འོ་ད་དམྱལ་བའི་ནང་ང་འདུག་ཡིན་ན་ཟུག་ད་དམྱལ་བ་གཅིག་པོ་མ་ནོག་ཡི་དྭགས་དང་དུད་འགྲོ་ཚང་མའི་ནང་ཡིན་ནོག་འོ་དེ་སྡུག་བསྔལ་པོ་རང་གི་སྔར་བསགས་པའི་ལས་ངན་པ་ནང་སྡིག་པ་ནང་སྒྲིབ་པ་ཚང་མ་མ་ཚར་བར་དུ་འོ་དེ་སྡུག་བསྔལ་པོ་ང་ཏང་མྱོང་ཡིན་ཅིག་དེ་ན་སྡུག་བསྔལ་པོའི་ཀ་ན་ང་ཏང་ཐར་ས་ཛ་སང་མེད་ཀྱག་ལེ། ཁོ་ཨིན་ན་ཨིན་ནོག་ལས་རྒྱུ་འབྲས་ཟེར་མཁན་པོ་ལ་སུ་ལའང་དམིགས་བསལ་མི་ནུག་ལེ། ལས་རྒྱུ་འབྲས་པོ་ལ་སུ་ལའང་རྨ་ཐོན་མི་ནུག་ལེ། ལས་རྒྱུ་འབྲས་ཀྱི་འཁོར་ལོ་གཅིག་འཁོར་ཏེ་ཡོངས། ལས་རྒྱུ་འབྲས་ཀྱི་བདེན་པ་གཅིག་སྨིན་ཏེ་ཡོངས་ཙ་ན་ང་ཏང་ད་ང་དབང་ཅན་ཨིན། ང་སྟོབས་ཅན་ཨིན། ང་དེ་ནས་ག་གཅིག་ཨིན་ཟེར་མཁན་ཚང་མ་ཡང་ཅང་ཅོ་ཉན་ཅེས་མི་ནུག་ལེ། ཧ་ལེ་དཔེར་ན་ང་ཏང་དུད་འགྲོའི་རིགས་ལ་གཟིགས་སང་ཨིན་ན་ཟུག་གི་དུད་འགྲོའི་ནང་ང་ཏང་ཆུ་སྲིན་ཟེར་ར་ཙོགས་ད་དེ་ན་ཙོགས་ཡང་མ་ན་ཡང་དུད་འགྲོ་ཚང་མ་ལ་ཐུབ་ཚོད་བཏང་སེ་ཁོ་ག་ཟུག་དབང་ཅན་ན་ག་ཟུག་ཞིག་འདུག་ནམ་ཞིག་ན་ཁོ་རང་ང་ཡང་དེ་ཀ་ན་ཟུར་མོ་ཅི་གཏོང་ཡོང་། ཁོ་རང་ང་རྨ་སྐྱོན་ཅི་གཏོང་སོང་། ཁོ་རང་ང་དེ་ཆ་ཙ་ན་ཁོ་ཅང་ཅོ་ཉན་ན་མི་ནུག་ལེ། ཨིན་ན་ཟུག་ང་ཏང་གཅན་གཟན་ནི་རིགས་ཀུན་ཡང་རི་དྭགས་ཀུན་དེ་འོང་ལ་ལྟས་ཏེ་ཁོང་ག་ཟུག་དབང་ཅན་འདུག་ཁོང་ག་ཟུག་སྟོབས་ཅན་འདུག་ཁོང་ག་ཟུག་གཞན་ལ་དབང་བསྐུར་འདུག་ནམ་ཞིག་ན་ཁོ་རང་ཨི་ཙམ་འཇིགས་སུ་རུང་བ་ག་ཟུག་དྲག་པོ་ཞིག་ཡིན་ན། ནམ་ཞིག་ན་ཁོ་རང་ང་ཟུར་མོ་ཡོངས་ཏེ་ཁོ་རང་ཤི་ཆ་ལ་ཐུག་ཙ་ན་ད་གཞན་ལ་སྐྱབས་བཅོལ་དགོས་འདུག་ལེ། ཅང་ཅོ་ཉན་ན་མི་ནུག་ལེ། ད་དེ་ན་ཙོགས་ལ་ང་ཏང་མི་ཡིན་ན་ཨིན་ནོག་པ་ལེ། དུས་རྒྱུན་ན་ང་ཏང་མི་ག་ད་ག་དབང་ཅན་ཡོད། དེ་ན་ཙོགས་ལ་དཔོན་པོ་ཡོད། དེ་ན་ཙོགས་ལ་ཕྱུག་པོ་ཡོད། འོ་དེ་ན་ཙོགས་ལ་ང་དྲག་པོ་ཡིན་ཟེར་མཁན་ནི་དེ་ནི་ཡོན་ཏན་གྱི་ཆ་ན་ངོམས་མཁན་ཡོད་འགྲོ། ཡ་རྒྱུ་ནོར་གྱི་ཆ་ན་ངོམས་མཁན་ཡོད་འགྲོ། ཡ་དེ་ནི་ང་ཏང་ག་དབང་ཆ་ཅི་གཏོང་དཔོན་པོ་ཅི་གཏོང་གོ་གནས་ཐོབ་སྟེ་དབང་ཆའི་ཆ་ན་ངོམས་མཁན་ཡོད་འགྲོ། ནམ་ཞིག་ན་ཁོ་རང་ཟུར་མོ་ཡོངས་ཏེ་ཁོ་རང་ང་དེ་ནི་སྐྱེ་རྒ་ན་འཆིའི་སྡུག་བསྔལ་ཕོག་ཙ་ན། ད་དེ་ཙ་ན་ཨ་ར་ར་ཨུ་རུ་རུ་ཟེར་ཅེས། འོ་དེ་ཙ་ན་དེ་ནི་སྨན་ཁང་ང་སོང་སྟེ་སྨན་པ་གུན་ལ་ཡང་ཇུ་ཇུ་ཟེར་ཅེས། འོ་དེ་ནི་ཨམ་ཆི་གུན་ལ་མདུན་ལ་ཡོངས་ཏེ་ཡང་དེ་ནི་ཇུ་དང་གུས་ཞབས་ཅོ་དགོས་འདུག་ལེ། དུས་རྒྱུན་ན་ ཁོས་ཅོ་བ་མ་ནོག་ལེ། དུས་རྒྱུན་ན་དེ་ནས་ཨ་ངོ་ཨ་ད་རུང་སྣང་ཆུང་བཏང་སྟེ་མཐོང་ཆུང་བཏང་སྟེ་དེ་འོན་གཡོག་པོ་ཙོགས་ཟེར་བ་རེད། ཡིན་ན་ནམ་ཞིག་ན་ཁོ་རང་ང་དེ་ནས་ན་བའི་སྡུག་བསྔལ་བོ་སླེབས་པ་པོ་ཅིག་ད་ང་དང་ཤི་བའི་སྡུག་བསྔལ་བོ་སླེབས་པ་པོ་ཅིག་ཨེ་ནི་ད་བདེན་པ་མིག་ན་མིག་ཆུ་ཐ་ར་ར་བཏང་ཆ་ཞིག་མ་གཏོགས་ཨེ་ནི་སུ་ལ་ཡང་ཅང་ཅོ་ཆ་མི་ནུག་ག་ལེ། སོང་པ་སང་ན་ད་འོ་དེ་ཚང་མ་ཁེ་ཏེ་ན་ལས་རྒྱུ་འབྲས་ཟེར་མཁན་པོ་ཁེ་ཏེ་ན་བདེན་པའི་ང་དང་ཆོས་སི་ནང་གསུང་མཁན་ནང་བཞིན་མི་བསླུ་བ། ཨེ་ནི་ལས་རྒྱུ་འབྲས་ལ་བསླུ་བ་མེད་པ། ལས་རྒྱུ་འབྲས་ལ་འཁྲུལ་པ་མེད་པ། ལས་རྒྱུ་འབྲས་སི་ཨེ་ནི་ག་འབྲས་བུ་བོ་གཅིག་སྨིན་ཏེ་ཡོང་ཙ་ན་འོ་ད་སུ་ང་ཡིན་ཟེར་ན་ཡང་འོ་ད་ཅོ་ཐབས་ཅང་མེད་ཀྱག་ག་ལེ། འོ་ད་ང་ཨེ་ནི་དུས་རྒྱུན་ན་པེ་ནེ་མ་རྒྱུ་ནོར་ལོངས་སྤྱོད་མང་པོ་ཡོད་ཟེར་ཏེ་ང་ཨེ་ནི་རི་ཡོག་ག་ཁང་པ་བཅོས་ཏེ་དེ་ནང་བཞུགས་ཟིན་ཟེར་ན་ཨེ་ནི་ལས་རྒྱུ་འབྲས་སི་ཁོ་དུས་ཚོད་པོ་གཅིག་སླེབས་པ་པོ་ཅིག་ཨེ་ནི་བཞུགས་ཉན་ཆ་མི་ནུག་ག་ལེ། དེ་ནང་བཞུགས་ཏེ་ཡང་ཐར་ཆེས་མི་ནུག་ག་ལེ། འོ་ད་དཔེར་ན་ང་དང་གཟིགས་ཏེ་ནོག་པ། དེ་ནས་ག་ང་དང་དེ་ནས་འཛམ་བུ་གླིང་ཡིན་ན་ཇག་པ་ག་ཟུག་ཨེ་ནི་སྐད་གྲགས་ཅན་ངུ་ན་ཨེ་ནི་ཁོ་རང་པེ་ནེ་དེ་ཙམ་བཀོལ་ཏེ་ད་ག་སེ་ཡོག་ག་བཞུགས་ས་དོང་བྲུས་ཏེ་བཞུགས་ཀ་ནང་འདུག། འོ་ད་ནམ་ཞིག་ན་ཁོ་རང་ཤི་ཆ་སི་དུས་ཚོད་པོ་སླེབས་པ་པོ་ཅིག་ས་དོང་ཡོག་ག་བཞུགས་ན་ཨེ་ནི་ཐར་མ་ཡ་ན་ས་དོང་ཡོག་ན་ཨེ་ནི་ཕིངས་ཏེ་ཨེ་ནི་ག་དེ་ཀ་ན་ཁེ་ཏེ་ན་ཨེ་ནི་ཁོའི་འབྲས་བུ་མྱོང་དགོས་འདུག་ག། ཁོ་རང་སྲོག་གི་སྲོག་བཏང་དགོས་འདུག་ག་ལེ། འོ་ད་དུས་རྒྱུན་ན་འདུག་ཙ་ན་ཨེ་ནི་བདེན་པ་དེ་ནི་ཁར་ཇི་ཟ་ཆ་ནང་ད་དེ་ཐུར་མང་ནང་ད་ཐ་ན་བཟུང་སྟེ་ང་དང་བདེ་སྤྱོད་དེ་དེ་ཆུ་ཡོང་ཆ་སི་པ་བའི་དེ་ང་ཅི་ཆོ་ང་དང་ཊེབ་ངུ་ན་ཁེ་ཏེ་ན་གསེར་ལ་ཅོ་མཁན་དངུལ་ལ་ཅོ་མཁན་ཨི་ཟུག་བཀོལ་ལེ་འདུག་མཁན་ནི་མི་ངུ་ན་ཨེ་ནི་ནམ་ཞིག་ན་ཨེ་ནི་ལས་རྒྱུ་འབྲས་ཀྱི་དུས་ཚོད་ལ་ཅིག་སླེབས་པ་པོ་ཅིག་ད་དེ་ངུ་ལང་ཅང་ཅོ་ཉན་ན་མི་ནུག་ག་ལེ། འོ་ད་དེ་ཚང་མའི་ཀ་ན་ང་དང་ཅི་ཧ་གོ་དགོས་ཏེ་ནོག་ཟེར་ན་ཅི་དཔེ་བླང་དགོས་ཏེ་ནོག་ཟེར་ན། འོ་ལས་རྒྱུ་འབྲས་མ་རྩི་ཡ་ད་ལས་རྒྱུ་འབྲས་ལ་ད་ང་དང་སུ་སང་འགུལ་སྐྱོད་བཏང་ཉན་ཆ་མེད་མཁན་འགུལ་ཉན་ཆ་མེད་མཁན་ལས་རྒྱུ་འབྲས་པོ་ཁེ་ཏེ་ན་སུའང་ཨ་བོ་ཡིན་བ་དབང་ཧྲུལ་མི་ཉན་ཆ་པོ་ཡོད་མཁན་པོ་ཁེ་ཏེ་ན་ང་དང་ཧ་གོ་སྟེ་ཡོད་ན། འོ་ད་དེ་ནི་དག་ས་ང་དང་ཅི་ཅོ་མེད་ཀྱག་ཟེར་ན་ལས་ངན་པ་བསགས་མེད་ཀྱག། འོ་ལས་ངན་པ་བསགས་ན་རང་ང་གྱོང་ཕོག་ཅེས་པོ་རང་ང་ཧ་གོ་ཅིག་འདུག་སྟེ་ཡོད་པ་སང་ན། འོ་ད་བདེན་པ་ཨེ་ནི་ལས་དག་ས་ང་དང་ཚང་མ་དེ་ཚང་མ་ཁེ་ཏེ་ན་ལས་རྒྱུ་འབྲས་སི་རྣམ་གཞག་པོ་ཁེ་ཏེ་ན་སེམས་གཏིང་ལ་མ་ཞེན་ན། སེམས་གཏིང་ཡིན་ན་དེ་བ་བསམ་བློ་མ་འཁོར་ར་ཡོད་པ་སང་ན། ཨེ་ནི་ད་ཁ་ན་ད་ང་དང་ཚང་མ་ཟེར་ར་ནོག་འདྲ་ཆགས་པོ་ཚིག་མི་འདྲ་མི་འདྲ་བཀོལ་ལ་ནོག་ད། ཡིན་ནའང་དོན་དག་དངོས་པོའི་གནས་ཚུལ་ལ་སླེབས་ཙ་ན། ཨེ་ནི་ལས་རྒྱུ་འབྲས་ལ་ང་དང་སྣང་མེད་བཏང་སྟེ་ལས་རྒྱུ་འབྲས་ལ་ང་དང་སྣང་ཆུང་བཏང་སྟེ་ལས་རྒྱུ་འབྲས་ང་དང་ཁྱད་གསོད་བཅོས་ན། འོ་ད་དེ་ཀ་ན་ང་དང་སུའང་ཐར་ཆ་མེད་མཁན་པོ་ང་དང་སེམས་ནང་ལ་བདེན་པའི་འཁོར་ཏེ་ཡོད་ན། ཨེ་ནི་ང་དང་ཆོས་པ་རྣམ་དག་འོ་དེ་ན་ཆ་ནོག་ད། འོ་ད་ང་དང་འཇིག་རྟེན་པའི་ཡང་དག་པའི་ལྟ་བ་ཟེར་ཏེ་དག་ས་ང་དང་དེ་ཡག་སྔན་ལ་ཨེ་ནི་དུས་ཡ་སང་སྔན་ལ་ངེད་ཅག་ཡིན་ན་དག་ས་ང་དང་ཆོས་ཀྱི་བགྲོ་གླེང་དེ་ནི་ཚོགས་པ་དང་པོ་ནང་གཉིས་པ་གསུམ་པ་འོ་ན་བཞུགས་མཁན་ཨེ་ནི་རྙིང་པ་ངུ་ལ་རྒྱུས་ཡོད་དོ། དེ་སྐོར་ལ་ངས་དེ་ཡག་སྔན་ལ་མང་པོ་ཞུས་པིན་ཧ་ལེ། འོ་སོང་པ་སང་ན་བདེན་པའི་དེ་ནི་ང་དང་ལས་རྒྱུ་འབྲས་སི་དེ་ནི་ག་ཨེ་ནི་འཁོར་ལོ་འོ་ཅིག་འཁོར་ཏེ་ཡོང་ཙ་ན་ང་དང་སུའང་ཐར་ས་མེད་མཁན་པོ་ང་དང་སེམས་གཏིང་ང་ཞེན་ཏེ་ཡོད་ན། འོ་ད་འོ་དེ་མིས་བདེན་པ་དེ་ནི་ག་མི་དགེ་བའི་ལས་ཤིག་དང་ལས་བཙོག་པོ་ཞིག་ཡིན་ན་འོ་དུ་ད་ང་རང་ང་རང་གྱོང་ཕོག་ཅ་ནོག་ཧ་ལ། ང་ཅི་བཅོས་ཏེ་ནོག་བ། ང་རང་ང་རང་གྱོང་ཕོག་ཅ་སི་ང་ལས་པོ་ང་རང་བཅོ་རུག་ཧ་ལ་བསམ་མཁན་པོ་ཡོང་སྟེ་ཡོད་ན། འོ་ད་དེ་ནས་དེ་ཀ་ན་བདེན་པའི་ཨེ་ནི་ག་ལས་རྒྱུ་འབྲས་ལ་བརྩི་བཀུར་ཞུ་བ་ནོག། ལས་རྒྱུ་འབྲས་ལ་ང་དང་དེ་ནས་ལས་རྒྱུ་འབྲས་ལ་བརྩི་བཀུར་ཞུ་མཁན་པོ་སངས་རྒྱས་བཅོམ་ལྡན་འདས་སི་ང་དང་ཡིན་བ་ཁྲིམས་བཏང་སྟེ་མ་ནོག། ག་ཁེ་ཏེ་ན་ཁྱེད་རང་ཁེ་འདོད་མཁན་གྱོང་མི་འདོད་མཁན་ནི་མི་ཡིན་ན་ཟེར་ན་ང་དང་ཚང་མ་ཡིན་ཟེར་ཆ་ནོག་པ། སུ་ཁེ་འདོད་མཁན་ནི་མི་ཡིན། ང་དང་སྐྱིད་པོ་ནང་ཧ་ལེ་སྐྱིད་པོ་དགོས་མཁན་སུ་ཡིན་ཟེར་ན་ང་དང་ཚང་མ་ལག་པ་རྐྱོང་ཟེར་ན་ལག་པ་རྐྱང་ཆ་ནོག། སྡུག་པོ་དགོས་མཁན་སུ་ཡོད་ཟེར་ན་ལག་པ་རྐྱོང་ཟེར་ན་སུ་སང་ལག་པ་རྐྱང་ཆ་མེད་ནོག་པ། རྐྱང་མེད་ནོག་པ། ཡོད་དང་མེད་ཀྱག། ང་དང་ང་སྡུག་བསྔལ་ཅིག་དགོས་ཟིན་བསམ་སྟེ་སྔ་ཏོག་ལངས་པ་ན་ཕི་ཏོག་ཚུགས་པ་ང་སྡུག་བསྔལ་ཅིག་ཡོང་ན་བསམ་སྟེ་དེ་ཕི་ཡ་ང་དང་བང་བཏང་མཁན་སུའང་མེད་ཀྱག། ང་དང་ཚང་མ་བང་བཏང་མཁན་པོ་ཅི་ཡ་བང་བཏང་ནོག། ང་སྐྱིད་པོ་ཞིག་ཡོང་ན་བསམ་སྟེ་བང་བཏང་ནོག། ང་དང་ངའི་ཕྲུ་གུ་དང་ངའི་ནང་མི་དང་ངའི་ཁྱིམ་མཚེས་དང་ང་མཛའ་བོ་ངོ་ཤེས་ཚང་མ་ལ་ངས་ཕན་ཐོགས་ཤ་ཞིག་བཅོ་ཉན་ན་ང་སྐྱིད་པོ་ཞིག་ང་ཞ་ཚང་མ་སྐྱིད་པོ་ཞིག་ཡོང་ན་བསམ་སྟེ་ང་དང་བང་བཏང་མཁན་རྐྱང་ཡིན་ནོག་མ་གཏོགས། འོ་ད་ང་དང་སྡུག་པོ་ཡོང་ན་བང་བཏང་མཁན་སུའང་མེད་ཀྱག། ང་དང་ད་ཨ་ཟེ་ག་བོར་ཐ་ན་བཟུང་སྟེ་སེ་ཀ་ན་འགྲུལ་མཁན་ནི་ཏྲེ་མོག་འབུ་ཚིག་ཁྱི་ན་བཟུང་སྟེ་བི་ལ་ན་བཟུང་སྟེ་ཁོང་ཚང་མ་དེ་ན་ཡམ་དོན་ལ་ཅིག་ཁོ་རེན་ཅིག་གར་ཁེ་ཨ་གར་ལྟ་ག་ལ་བང་བཏང་ཅེས་པོ་ཅི་ནོག། འོ་གྲོད་པ་ལྟོགས་ན་སྡུག་བསྔལ་ཡོད་མཁན་པོ་ཧ་གོ་སྟེ། གྲོད་པ་འགྲངས་ན་སྐྱིད་པོ་ཡོད་མཁན་པོ་ཧ་གོ་སྟེ། འོ་གྲང་མོ་ཡོང་ན་སྡུག་བསྔལ་ཡོད་མཁན་པོ་ཧ་གོ་སྟེ། ཨེ་ནི་དྲོན་མོ་ཡོང་ན་སྐྱིད་པོ་ཧ་གོ། འོ་དེ་རང་དགོས་ཤེས་སི་དྲོན་མོ་རང་དགོས་ཤེས་སི་ཟན་ཁར་ཇི་ཆུ། འོ་དེ་ཚང་མ་རྩ་ལ་ལ་བང་བཏང་མཁན་རྐྱང་ཡིན་ནོག་ལེ། ང་དང་ཚང་མ་བདེན་ན་ནོག། ད་དོན་དག་དངོས་པོའི་གནས་ཚུལ་ལ། སུ་ཨོ་ཕིས་ལ་ཆས་འགྲོ། སུ་ཨར་མི་ནང་དམག་མི་ནང་སོང་སྟེ་ཡོད་འགྲོ། སུ་དེ་ནས་ག་སློབ་གྲྭའི་དགེ་རྒན་བྱེད་ཡོད་འགྲོ། ད་ལས་ག་ཟུག་ཞིག་བཅོ་ན་ཚང་མ་དོན་དག་པོ་ང་དང་ག་ཁེ་ཏེ་ན་ དོན་དག་པོ་ཅི་ནོག་ཟེར་ན་ང་ཏང་ཚང་མ་རང་གཙོས་པའི་རང་དང་རང་ངི་ཉེ་འཁོར་ན་ཡོད་མཁན་ངོ་ལ་འོ་དེ་ནི་བདེ་སྐྱིད་སྒྲུབ་ཅེས་སི་ཕི་ཡ་སྐྱིད་པོ་ཡོང་ཅེས་སི་ཕི་ཡ་སྐྱིད་པོ་རྩ་ལས་བང་བཏང་མཁན་རྐྱང་ཡིན་ནོག་མ་གཏོགས་སྡུག་པོ་རྩ་ལས་བང་བཏང་མཁན་ཅི་ཡང་མེད་ཀྱག། མེད་པ་སང་ན་སངས་རྒྱས་བཅོམ་ལྡན་འདས་སི་ལས་རྒྱུ་འབྲས་ལ་བརྩི་བཀུར་ཅོས་ཏེ་ལས་རྒྱུ་འབྲས་ལ་སྤང་བླང་ཅོ་དགོས་ཤེས་ཡིན་ནོག་གསུང་མཁན་པོ་ཁེ་ཏེ་ན་ཁྱེ་རང་སྐྱིད་པོ་དགོས་མཁན་ནི་མི་ཞིག་ཡིན་ན་ཁྱེ་རང་སྐྱིད་པོ་དགོས་མཁན་ཡིན་ན་སྐྱིད་པོ་ཡོང་ཅེས་སི་རྒྱུ་སོག་ཨང་གསུངས་ཏེ་ནོག། འོ་ད་སྐྱིད་པོ་ཡོང་ས་ཅིག་རྒྱུ་སོག་ཨང་ཟེར་པོ་ཅིག་ཆོས་དགེ་བ་སྒྲུབ་ཟེར་ཏེ་ནོག། ཁྱེ་རང་སྡུག་པོ་མི་དགོས་མཁན་ནི་མི་ཡིན་ན་སྡུག་པོ་ཡོང་ཅེས་སི་རྒྱུ་ཁྱེ་རང་ཅི་བར་དཀའ་ངལ་བར་དོ་རྒྱབ་སྟེ་བསགས་ཨེ་ཟེར་ཏེ་ནོག། ཅི་ཡ་ཟེར་ན་དེ་བོ་ནི་ཁྱེ་རང་སྡུག་བསྔལ་བཏང་ནོག། ཡིན་ན་ཁྱེ་རང་རྐང་བཙུགས་ཏེ་ཁྱེ་རང་ནང་རང་རང་མགོའི་ནང་རང་བེར་ཀ་ཅི་བ་བཏང་ཨེ་ཟེར་ཏེ་ནོག། འོ་སོང་པ་སང་ན་སྡིག་པ་མི་དགེ་བ་མ་ཅོ་གསུང་ཅེས་པོ་ཁེ་ཏེ་ན་སངས་རྒྱས་བཅོམ་ལྡན་འདས་སི་ང་ཏང་ཁྲིམས་བཏང་སྟེ་མ་ནོག་ལེ། སངས་རྒྱས་བཅོམ་ལྡན་འདས་ཀྱིས་ང་ཏང་ལམ་སྟོན་མཛད་དེ་ནོག། ཁྱོ་རང་དོན་དག་སེམས་སི་གཏིང་ཡིན་ན་ཁྱེ་རང་རེ་བ་ནང་འདོད་པ་ཁེ་ཏེ་ན་སྐྱིད་པོ་དགོས་མཁན་ཅིག་འདུག། སྐྱིད་པོ་ཡོད་མ་སྐྱིད་པོ་ཡོང་ཅེས་སི་ལས་པོ་ཅོས་སང་ཟེར་ཏེ་ནོག། སོང་པ་སང་དེ་ཀ་ན་ང་ཏང་ཅི་ཟེར་ནོག། ཆོས་ཅོས་སང་དགེ་བ་ཅོས་སང་ཟེར་མཁན་པོ་དོན་དག་པོ་འོ་དེ་ནོག་ད། ཁྱོ་རང་སྡུག་པོ་མ་དགོས་ན་སྡུག་པོ་ཡོང་ཅེས་སི་ལས་པོ་མ་ཅོ་ཨང་ཟེར་པོ་ཅིག་སྡིག་པ་སྤོང་ཟེར་ཏེ་ནོག། འོ་ད་ང་ཏང་འོ་དེ་ཚང་མ་ཧ་གོ་སྟེ་ཡོད་དགོས་ཤེས་པོ་ཁེ་ཏེ་ན་བདེན་པའི་ཁག་ཅན་འདུག་པ་ལེ། འོ་ད་དེ་མེད་ན་ཨེ་ནི་ང་ཏང་འོ་ད་དེ་ན་དེ་ནི་ང་ཏང་ཚང་མ་ས་ལེ་ཞག་དང་ལངས་ཏེ་ཨེ་ནི་ཁ་འདོན་དགེ་སྦྱོར་ཅོ་ཨ་ནོག། ཨེ་ནི་ང་ཏང་ཆོས་ལུགས་ཡང་ཚང་མ་ལ་གཟིགས་སང་ཆོས་ལུགས་ཡང་ཚང་མའི་ནང་ཆོས་ཅོ་ང་ཏང་ནང་པ་མི་ངུན་ནི་ང་ཏང་ཚང་མ་ཆོས་ཅོ་ཅེས་པོ་ཁེ་ཏེ་ན་ལམ་ཙ་ན་ཅོ་མཁན་ཅིག་མ་ལམ་ཙ་ན་མ་ཅོ་མཁན་ཅིག་ཨི་ཏུ་ཡོང་ཙ་ན་ཅོ་མཁན་ཅིག་ཨི་ཏུ་ཡོང་། དཔེར་ན་ངས་དེ་ཡང་སྔན་ལ་ཞུས་པིན། རྒྱུན་ཆགས་གསུམ་པ་དང་ངེས་ཀྱང་ང་ཏང་ཚང་མ་སུ་དང་སུ་ཞིག་ཡིན་ན་སྔ་ཏོག་ཅབ་ལངས་ཏེ་ནང་ཨེ་ནི་ཕྱག་གསུམ་ཕུལ་ཏེ་ནང་ཡང་མེད་ན་མཆོད་ཁང་ཡོན་ཆབ་མཆོད་མེ་ཕུལ་ན་ཡོན་ཆབ་མཆོད་མེ་ཕུལ་ཏེ་ནང་ཨེ་ནི་རྒྱུན་ཆགས་གསུམ་པ་མ་ན་ཕྱག་མ་ཅོ་ག་ཏོ་ན་མཛད་ཟེར་ཏེ་ཞུ་ཅན་བདེན་པའི་ང་ཏང་རྒྱུན་ཆགས་གསུམ་པ་ངེས་ཀྱང་ཕ་མ་ངུན་ནི་སྟོན་ན་ཕྲུ་གུ་ངུན་ན་དེ་ཀ་ན་རང་བཞིན་གྱི་ལོབ་ཆ་ནོག། མ་ན་མ་ཁ་འདོན་དགེ་སྦྱོར་མང་པོ་མ་ཉན་ན་ཡང་རྒྱུན་ཆགས་གསུམ་པ་ཕྱག་མ་ཅོ་ག་མ་ན་དུས་དང་རྣམ་པ་ཀུན་ཏུ་ཨེ་ནི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་ཞལ་གདོང་པོ་སྟོན་པ་སངས་རྒྱས་བཅོམ་ལྡན་འདས་ཡང་ཡང་སེམས་ལ་དྲན་ནེན་ཅིག་འདུག་ན། ང་ཏང་ཅི་ཆེད་ཀྱག་ཟེར་ན་སངས་རྒྱས་སི་བདེན་པའི་བྱིན་རླབས་པོ་ང་ཏང་ཡོངས་ཏེ་ཨེ་ནི་དུས་དང་རྣམ་པ་ཀུན་ཏུ་ཨིན་ན་ཟུག་གི་སངས་རྒྱས་སི་བྱིན་རླབས་ལ་ཉེ་རིང་མེད་ཀྱག། སངས་རྒྱས་སི་ང་ཏང་གཟིགས་ས་ནོག། སངས་རྒྱས་སེམས་ཅན་ཐམས་ཅད་ལ་ཐུགས་བརྩེ་བ་དང་ལྡན་པ་ཨིན་ནོག། ཨིན་ན་ང་ཏང་རང་གི་ངོ་ན་ཨང་བ་གསོལ་བ་སྨོན་ལམ་མ་བཏབ་ན་སངས་རྒྱས་སི་བྱིན་རླབས་པོ་ཁེ་ཏེ་ན་ང་ཏང་འཇུག་ཉན་ན་མེད་ཀྱག། ཧ་ལེ་ནམ་མཁའ་ན་ཆར་པ་བབས་ཙ་ན་ཆར་པ་ལ་ཅང་ཁྱད་མེད་ཀྱག། ཅང་དབྱེ་བ་ཉེ་རིང་གི་དབྱེ་བ་མེད་ཀྱག། ང་ཏང་ཡུལ་ལི་ནང་ཡོད་མཁན་ནི་ཞིང་གོམ་དེ་ཀ་ཆར་པ་བབས་ས་ནོག། ཨིན་ནའང་ང་ཏང་ཞིང་པོ་ང་ཏང་སོན་བཏབ་སྟེ་མེད་ན་ང་ནི་ག་ཆར་པ་བབས་མཁན་པོ་ང་ཏི་ཞིང་པོ་ཕན་ཐོགས་ས་ནོག་ག་ཟེར་ན་ཕན་ཐོགས་ས་མ་ནོག། ག་མི་ཞིག་སུ་ཞིག་གི་ཞིང་པོ་ལོག་ཅག་སྟེ་བདེ་མོ་བཅོས་ཏེ་དེ་ཀ་སོན་བཏབ་སྟེ་ཡོད་ན་འོ་ད་ཆར་པ་དུས་ཚོད་ལ་བབས་ས་པོ་ཅིག་ཁོའི་ཞིང་པའི་ཀ་སྟོན་ཐོག་བདེ་མོ་བཅོས་ཏེ་སྨིན་ཅ་ལ་དེ་ཆར་པ་ཕན་ཐོགས་སེད་ཀྱག། ག་མི་རིགས་གཅིག་ཡིན་ནི་ཞིང་པོ་ལ་ལྷོག་ཨང་མ་ཆག་སྟོན་ཐོག་ཨང་མ་བཏབ་ཧ་ལ་སོན་ཨང་མ་བཏབ་པ་འདུག་སྟེ་ཡོད་ན་ད་ཆར་པ་ད་བབས་ཀྱག། ཨིན་ན་དེ་ཆར་པ་བབས་མཁན་པོ་ཁོ་ཕན་ཐོགས་ཀྱག་ཟེར་ན་མ་ཐོགས་ཀྱག། ཅི་ཟེར་ན་ཁོ་རང་ཞིང་ཡི་ཀ་ཁོ་རང་ས་བོན་བཏབ་སྟེ་མེད་པ་སང་ན། ཡང་རིགས་ཤིག་གི་ས་བོན་བཏབ་ན་ཡང་ས་བོན་པོ་ཁེ་ཏེ་ན་ཞིང་པོ་ལྷོག་མ་ཆག་ས་བོན་པོ་ཁེ་ཏེ་ན་ཨེ་ནི་ཡ་ལ་ཡོ་ལེགས་བཅོས་ཏེ་ཆ་ལ་ཆོ་ལེགས་ཙོགས་ཤིག་བཅོས་ཏེ་ཡ་ལེ་ང་ཏང་ལམ་ལ་མ་ལམ་ལ་ཙོགས་ཤིག་བཏབ་སྟེ་ཡོད་ན་ད་དེ་ཀ་སྟོན་ཐོག་ཅིག་སྨིན་ད་སྨིན་ན་ནོག། ཁྲལ་ཅིག་མིན་ནི་སྨིན་ན་མ་ནོག། ཨིན་ནའང་ཆར་པ་ཚང་མ་དག་ས་ཞིང་ག་བདེ་མོ་བཅོས་ཏེ་ལྷོག་ཅག་སྟེ་བཏབ་མཁན་པའི་ཀའང་ཆར་པ་བབས་ཀྱག། ཆར་པ་མང་ཉུང་ཨང་དེ་ན་བབས་ཀྱག། དུས་ཚོད་དང་དེ་ནས་ཀ་བབས་ཀྱག། ཡང་རིགས་གཅིག་ག་ཆར་པ་ཞིང་པོའང་ལྷོག་ཨང་མ་ཆག་སྟོན་ཐོག་ཨང་ཅང་མ་བཏང་མ་ཡོད་པ་སང་ན་དེ་ཀའང་ཆར་པ་ཙོགས་བབས་ཀྱག། དུས་ཚོད་ལའང་ཙོགས་ལ་བབས་ཀྱག། རིགས་གཅིག་གིས་ཨེ་ནི་སོན་ཅིག་བཏབ་སྟེ་ཡོད་ཀྱག། ལྷོག་ཨང་བདེ་མོ་བཅོས་ཏེ་མ་ཆག། ཨེ་ནི་ག་ལུད་དང་དེ་ཚང་མ་བདེ་མོ་བཅོས་ཏེ་མ་ཆག་ཨ་ཟུག་མ་བཏང་ཡོད་པ་སང་ན་ཁོའི་ཀ་སྟོན་ཐོག་སྐྱེས་ཀྱག། སྟོན་ཐོག་པོ་སྤུས་དག་པོ་ཞིག་དང་ཚད་དང་ལྡན་པ་ཞིག་དང་རྒྱལ་ལེགས་མ་སྐྱེས་ཀྱག། སོང་པ་སང་ན་ད་འཇིག་རྟེན་འདི་ཀ་ང་ཏང་སངས་རྒྱས་བཅོམ་ལྡན་འདས་ཀྱིས་ང་ཏང་ཨེ་ནི་ཐུགས་བརྩེ་བ་ཆེན་པོས་གཟིགས་ས་ནོག། ལྷ་ཆོས་སྐྱོང་སྲུང་མ་ངུན་ནས་ང་ཏང་ཐུགས་བརྩེ་བ་ཆེན་པོས་གཟིགས་ས་ནོག། འོ་དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱི་བྱིན་རླབས་པོ་ང་ཏང་དུས་དང་རྣམ་པ་ཀུན་ཏུ་ཁོང་ངོ་ན་ང་ཏང་མ་ཡོད་ལ་ཡོད་དེ་ནོག། ཨིན་ན་ང་ཏང་རང་གི་ངོ་ན་ཨེ་ནི་ཅང་མ་ཅོ་བ་འདུག་སྟངས་ན་ཨེ་ནི་ད་ཅོ་མཁན་ངུན་ལ་ནི་དེ་བྱིན་རླབས་དང་ནུས་པ་ཐམས་ཅད་འཇུག་ཡོད་ཀྱག། མ་ཅོ་མཁན་ངུན་ལ་ནི་ཅི་ནི་ཅང་སྨིན་ན་མེད་ཀྱག། བྱིན་རླབས་དང་ཡོད་མེད་ང་ཏང་ད་བསམ་མ་ནོག། སངས་རྒྱས་སི་ངས་ཁོ་བ་བྱིན་རླབས་ག་ཟུག་རྒྱལ་ལ་ཡོངས་ཏོག། ང་བྱིན་རླབས་ཡོང་མ་ཡོངས་ཏོག་པ་ཟེར་ན་ང་ཏང་རང་ནོར་འཁྲུལ་པོ་ཧ་གོ་བ་མེད་ཀྱག། ང་ཏང་རང་ཅང་མ་ཅོ་མཁན་པོ་ཧ་གོ་བ་མེད་ཀྱག། འོ་ད་དེ་ཀ་ན་ཨེ་ནི་སངས་རྒྱས་སི་བྱིན་རླབས་ང་ཏང་ག་ན་འཇུག་གིན་འཇུག་ག་མ་ནོག། སོང་པ་སང་ན་སངས་རྒྱས་སི་བྱིན་རླབས་པོ་ང་ཏང་འཇུག་ག་ལ་གོ་མེ་ཀ་ང་ཏང་སངས་རྒྱས་དང་ཆོས་དང་དགེ་འདུན་ལ་དད་པ་བརྟན་པོ་ཞིག་དགོས་ས་ནོག། འོ་དེ་ནས་སྔར་ཨེ་ནི་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལ་ཨེ་ནི་ག་ཁེ་ཏེ་ན་ཨེ་ནི་ཁོང་རང་གི་སློབ་མ་ཞིག་གིས་ཨེ་ནི་ད་ང་མ་ན་ཆོས་ཀྱི་སྙིང་པོ་ཆོས་ཀྱི་མན་ངག་ཨེ་ནི་ཆོས་ཀྱི་མ་ན་ད་ཡོད་ནང་མེད་ནང་པོ་མན་ངག་པོ་ཁེ་ཏེ་ན་ཅི་ནོག་འོ་དོ་སལ་ལ་མཛད་དང་ཟེར་པ་སང་ན་ཨེ་ནི་ཇོ་བོ་རྗེ་ཞལ་ན་ དད་པ་དད་པ་དད་པ་ཟེར་ཏེ་གསུངས་སེ་འདུག་ག་ལེ། འོ་ད་ང་ཏང་སངས་རྒྱས་སི་བྱིན་རླབས་འཇུག་དང་མ་འཇུག་ཆོས་བློ་ཆོས་སུ་ཆ་ནང་མ་ཆ་ཆོས་རྣམ་པར་དག་པ་སྒྲུབ་དང་མ་སྒྲུབ་དོ་ག་རག་ལས་སེ་ཀྱག་ཟེར་ན་དད་པ་རག་ལས་སེ་ཀྱག་ད། བདེན་པ་ང་ཏང་རྩེ་གཅིག་པའི་དད་པ་ཞིག་ཡོད་ན་འོ་ད་ཆོས་ཡོང་ཅེས་ཅང་ཟེར་དགོས་མེད་ཀྱག་དགེ་བ་ཡོང་ཅེས་ཅང་ཟེར་དགོས་མེད་ཀྱག་དག་ས་ང་ཏང་དད་པ་བོ་རྒྱལ་ལ་མེད་པ་སང་ན་ཨེ་ནེ་ད་དོ་ལ་དད་པ་མེད་པ་སང་ན་ཨེ་ནེ་ཀ་ན་ད་ང་ཏང་བར་བར་ལ་ད་རུང་སངས་རྒྱས་དང་བྱང་ཆུབ་སེམས་དཔའ་ངོ་ནས་ཡོན་ཏན་མཐོང་ཅེས་ཨ་ཟེ་ག་བོར་ཏེ་སྐྱོན་ནང་མཐོང་སྲིད་ཅ་ནོག་ནི་ང་ཏང་སེམས་པོ་མ་རུང་བ་དང་ཨེ་ནེ་སངས་རྒྱས་ལ་དད་པ་མེད། ཆོས་ལ་དད་པ་མེད། དགེ་འདུན་ལ་དད་པ་མེད་ན་ཨེ་ནེ་ད་དེ་ཚང་མའི་སྐྱོན་མཐོང་ཅེས་མེད་ནི་ཡོན་ཏན་ནང་མཐོང་ང་མེད་ཀྱག་གསུངས་པ་སང་ན་ད་བདེན་པས་ཨེ་ནེ་ང་ཏང་ཆོས་ཀྱི་སྙིང་པོ་དད་པ་ཡིན་གསུངས་ཏེ་མིན་བ་ལེ། དེ་ན་དད་པ་མེད་པའི་མི་རྣམས་ལ་དཀར་པོ་ཆོས་རྣམས་ས་བོན་མེ་ཡིས་ཚིག་པ་ལ་འབྲས་བུ་མྱུ་གུ་ག་ན་འབྱུང་གསུངས་ཏེ་འདུག་བ་ལེ། འོ་དད་པ་མེད་ན་ཆོས་ཡོང་ཅེས་སི་སྒོ་ཁོ་རང་མེད་པ་སང་ན་ད་ང་ཏང་ཆོས་རྣམ་པར་དག་པ་ཡོང་བ་ལ་དད་པ་དགོས་ཟེར་པ་སང་ན་དད་པ་སྐྱེ་ཡ་ལ་རྣམ་པར་དག་པ་ཞིག་ཚད་དང་ལྡན་པ་ཞིག་ཡོང་བ་ལ་སངས་རྒྱས་ཆོས་དགེ་འདུན་ལ་གསོལ་བ་སྨོན་ལམ་བཏབ་སྟེ་ཡང་ནས་ཡང་དུ་དཔེར་ན་ང་ད་ཅི་སྔན་ལ་མ་ཞུས་སམ། རྒྱུན་ཆགས་གསུམ་པ་ཡང་ཡང་འདོན་ན་ཙ་སངས་རྒྱས་བཅོམ་ལྡན་འདས་ཀྱི་ཞལ་རས་པོ་ཡང་ཡང་སེམས་ལ་ཡིད་དུ་མཛད་ད་ག་ངོ་ཞིག་ང་ཏང་ཆ་ན་ཡང་འོ་སངས་རྒྱས་བཅོམ་ལྡན་འདས་མཁྱེན། མཉམ་མེད་ཤཱཀྱའི་རྒྱལ་པོ་མཁྱེན། ཨེ་ནེ་ཉེ་རང་གི་བསྟན་པ་སང་དག་ས་འཇིག་རྟེན་འདི་ན་ཉེ་རང་གི་བསྟན་པ་བདེན་པ་ཕྲ་ཞིང་ཕྲ་བ་གསལ་ཞིང་གསལ་བ་ཡིན་ན་བཞུགས་ཏེ་འདུག་ངའང་དེ་ནི་ཉེ་རང་བསྟན་པ་ལ་བཞུགས་ཏེ་ཆོས་ཉེ་རང་ཆོས་སལ་ཁན་ནི་ཆོས་རྣམ་པར་དག་པ་རྒྱལ་ལ་ཤེས་བཅུག་ག་མཛད། ཤེས་ཏེ་ན་ཉམས་ལེན་ནི་ན་ཁྱོང་བཅུག་ག་མཛད། འོ་ངས་ཁེ་ཏེ་ན་ཉེ་རང་ཆོས་པོ་ཁེ་ཏེ་ན་འཇིག་རྟེན་འདི་ཀ་བདེན་པའི་རང་དར་ཁྱབ་ཅིག་བཅོ་ཡིན་བསམ་སྟེ་ཉེ་རང་ཆོས་པོ་ནི་བདེན་པ་ཆོས་རྣམ་པར་དག་པ་ཞིག་སྤུས་དང་ལྡན་པ་སྤུས་དག་ཅིག་འདུག་ཚད་དང་ལྡན་པ་ཅིག་འདུག་འོ་ད་འོ་དེ་དར་རྒྱས་ཡོང་ཅེས་ལ་འོ་དེ་གོང་འཕེལ་ཡོང་ཅེས་ལ་ང་རང་ཕན་ཐོགས་ཟག་ངས་ཡང་གཉེན་དྲུང་པོར་གཙོས་པའི་ང་རང་ཉན་མཁན་ང་རང་ན་ཉེ་མོ་ན་ཡོད་མཁན་ཙམ་ཉན་ངོ་ལ་ཡང་ཉེ་རང་ཆོས་ཚུལ་པོ་ཁེ་ཏེ་ན་ཤེས་བཅུག་སྟེ་ཁོང་ང་ངས་ལྷབ་ཡིན། ཁོང་ང་ངས་ཁོང་ཚུགས་པ་ངས་སླེབས་བཅུག་ཡིན། ཁོང་ང་ཉེ་རང་ཆོས་ཀྱི་བདུད་རྩི་ལ་ལོངས་སྤྱོད་དེ་ཁོང་ང་དེ་ནས་སེམས་ལ་བདེ་སྐྱིད་དང་ཨེ་ནེ་ཚེ་འདི་དང་ཚེ་རབས་ཕྱི་མ་ན་སྐྱེ་བ་བརྒྱ་ཕྲག་ཚུགས་པ་ཉེ་རང་ཡང་སངས་རྒྱས་ཀྱི་བསྟན་པ་ལ་འཇུག་སྟེ་ཨེ་ནེ་མཐར་ཐུག་སངས་རྒྱས་སི་གོ་འཕང་ཐོབ་པར་འོ་ཟུག་གི་ལས་ཤིག་ང་སང་བཅོ་ཡིན་བསམ་སྟེ་ང་ཏང་བསམ་བློ་འོ་ཟུག་ཞིག་ཁུར་ཏེ་ཨེ་ནེ་དུས་དང་རྣམ་པ་ཀུན་ཏུ་ང་ཏང་རྒྱུན་ཆགས་གསུམ་པ་འདོན་ཅེས། ཁ་འདོན་དགེ་སྦྱོར་མཛད་ཅེས། འོ་གཞན་ལ་ཨེ་ནེ་སེམས་ངན་ཕྲག་དོག་མ་ན་མི་བཅོ་ཅེས། བསམ་པ་བཟང་པོའི་སྒོ་ནས་འོ་གཞན་ལ་ཕན་ཐོགས་བཅོ་ཅེས། འོ་དེ་ནེ་རང་གི་ཨེ་ནེ་དུས་དང་རྣམ་པ་ཀུན་གྱི་དེ་ནེ་ག་གི་དཀར་པོ་དགེ་བ་བཅུ་ཚུལ་བཞིན་དུ་བསྲུངས་ཏེ་ནག་པོ་མི་དགེ་བ་བཅུ་འོ་དེ་ནེ་སྤང་ཅེས་སི་ཨེ་ནེ་ཐབས་ལ་ཡང་ནས་ཡང་དུ་བསམ་བློ་བཏང་སྟེ་བརྩོན་ན་མཛད་ཅེས་པོ་ཁེ་ཏེ་ན་འོ་ད་ང་ཏང་ཚང་མས་འོ་ད་མི་དལ་འབྱོར་གྱི་ལུས་རྟེན་བཟང་པོ་ཐོབ་སྟེ་སྤྱོད་ལུགས་སྤྱོད་སྟངས་པོ་འོ་ཟུག་ཞིག་ཡིན་ནོག་ད་ང་ཏང་བདེན་པས་འོ་རང་ཡང་འདི་ཡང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 ་གསོལ་བ་སྨོན་ལམ་བཏབ་སྟེ་ང་ཏང་ཚང་མ་འོ་ཟུག་གི་ལམ་ཡི་ག་འགྲུལ་ཅེས་སི་བསམ་བློ་བཏང་ཉན་ན་འོ་ད་དེ་ཀ་ན་ཨེ་ནེ་བདེན་པས་རང་ཕན་གཞན་ལའང་ཕན། འོ་ད་ང་ཏང་ཚེ་འདི་ལའང་ཕན་ཚེ་ཕྱི་མ་ལའང་ཕན་ཚང་མ་ལ་ཕན་ཅེས་པོ་འོ་དེ་ཀ་ན་ཡོང་ང་ནོག་ཟེར་ཏེ་ཞུ་ཅེས་སོང་པ་སང་ན་ད་དེ་རིང་ང་ཏང་ཡི་ག་ཨེ་ནེ་ཤོ་ལོ་ཀ་87པའོ་ཞུས་ཏེ་ནོག་བདེན་པ་ཤོ་ལོ་ཀ་87པའི་ནང་ད་ཅི་གསུངས་ཏེ་འདུག་ཟེར་ན། དམྱལ་བའི་སྡུག་བསྔལ་ལ་གསུངས་དཔེ་བོར་ཏེ་གསུངས་ཏེ་ནོག་ད་དམྱལ་བའི་སྡུག་བསྔལ་ཡིན་འགྲོ། ཡི་དྭགས་ཀྱི་སྡུག་བསྔལ་ཡིན་འགྲོ། དུད་འགྲོའི་སྡུག་བསྔལ་ཡིན་འགྲོ། ཐ་ན་གསུངས་ཏེ་དག་ས་ང་ཏང་མི་ཡུལ་འཇིག་རྟེན་འདི་ནང་སྐྱེས་ཏེ་དག་ས་ང་ཏང་སྐྱེ་རྒ་ན་འཆིའི་སྡུག་བསྔལ་ཡིན་འགྲོ། འོ་དེ་སྐྱེ་རྒ་ན་འཆིའི་སྡུག་བསྔལ་ཚུགས་པ་ནམ་ཞིག་ང་ཏང་ལས་ངན་པ་བསགས་ཏེ་ལས་ངན་པ་མ་ཟད་ཚུགས་པ་འོ་དེ་སྡུག་བསྔལ་པོ་ང་ཏང་མྱོང་དགོས་ས་ནོག་གསུངས་ཏེ་ནོག་ད་ལེ་བདེན་པ་ང་ཏང་ལས་མ་ཟད་སོང་པ་སང་ན་དེ་ཡང་སྔན་ལ་ཞུས་པིན། དག་ས་ང་ཏང་སྡིག་པ་ལས་ངན་པ་བསགས་ཅེས་སི་དུས་ཚོད་མེན་ནོག་ང་ཏང་ཨི་ཟུག་དལ་འབྱོར་གྱི་མི་ལུས་རིན་པོ་ཆེ་རྒྱལ་ལ་ཐོབ་སྟེ་སྔར་བསགས་པའི་ལས་ངན་པ་ནང་སྡིག་པ་ནང་མི་དགེ་བའི་ཚོགས་ཐམས་ཅད་ཨེ་ནེ་སྤང་ཅེས་དེ་ཚང་མ་ཁེ་ཏེ་ན་བཤགས་པ་བཅོ་ཅེས་སི་དུས་ཚོད་ཡིན་ནོག་ཞུས་ཏེ་ངས་ཡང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 ་ཞུན་ཅིག་ཡོངས་ཏེ་སོང་པ་སང་ན་ད་ཚང་མས་འོ་དོ་ལ་ཐུགས་བརྩོན་མཛད་ཟེར་ཏེ་ཞུ་ཅེས་ཡིན། དེ་ནེ་དེ་ཚང་མ་ལ་ཨེ་ནེ་བདེ་མོ་བཅོས་ཏེ་གསན་ན་མཛད་ཟེར་ཏེ་ཞུ་ཅེས་ཡིན། ཨེ་ནེ་ཚང་མ་ལ་ཐུགས་རྗེ་ཆེ།